ତ ଗାଇସ୍, ଦେଖି ପାରୁଥିବ, ଏଠି ବସିକରି ସବୁ ବହେନ ମାନେ ଖାଉଛନ୍। ସାଧା କି ମାଂସ ହେ? କେନ୍ତା ଲାଗୁଛେ? ଭଲ୍ ଲାଗୁଛେ। Hey guys, welcome back to my YouTube channel, ଜୟ ମା ସମଲେଇ। ଆଉ ଆଜି ଆସିଛୁ ଆମେ ସ୍କୁଲ ତରଫରୁ ଗୋଟେ ପିକନିକ୍, ଯେନ୍ଟା କି ଆମର ପଟ୍ଟିପଡ଼ା ହାୟର ସେକେଣ୍ଡାରୀ ସ୍କୁଲ। ତ ଏଟା +2 ପିଲାମାନେ ଆସିଛନ୍, ଫାର୍ଷ୍ଟ ଇୟର ଆର୍ ସେକେଣ୍ଡ ଇୟର, ଦେଖି ପାରୁଥିବ। ତ ଆଜକା ଭିଡିଓ ଆପଣମାନକେ ପୁରା ଫାର୍ଷ୍ଟରୁ ଲାଷ୍ଟ ତକ୍ ଦେଖାମା। ଆଉ ଏଟା ଆଜିକା ଲିଡିଂ କରୁଛନ୍ ଭଞ୍ଜା ମନୋଜ, ସକାଳୁ ପୁରା ବିଜି। ଆଉ ଆପଣମାନକେ ଦେଖୁଛେ କିଏ କିଏ ଆସିଛନ୍ ସବକେ। ହେ ଗାଇସ୍, ଇଟା ଅଛି ଆମର ଦିଲୀପ ଭଞ୍ଜା, ଯେ କି ଭଞ୍ଜାର ଅଭ୍ୟାସ ଯେ କି ସବ୍ ପଛେ ପଛେ ଖାବାଟା। ହେଁ? ଆଉ ଦି ଜଣ ଅଛ ଭାତରେ ଡ୍ୟୁଟି, ଭାତ ଦେଇକରି ଇଟା ରେଷ୍ଟ ନେଉଛନ୍। ଦେଖ, ଭାତ ଅଛେ ତା ଫିର ବି। ଆଉ ଚାଲ, ଆଉ ଭେଟାସୁଁ ଏନ୍ତି ମଣିଷ ମାନକେ। ତ ଦେଖି ପାରୁଥିବେ, ଏଟା ଆମର ଗାଁ ସ୍କୁଲର ସାର୍ ମାନେ ଆଉ ବସିଛନ୍ ପୁରା କାମ ଧନ୍ଦା ସରି କରି, ମାନେ ପିଲାମାନକେ ଭାତ ଶାଗ ଦେଇ କରି ପାଖେ ଟିକେ ରେଷ୍ଟ ନେଉଛନ୍। ହଏ, ତ ଇଟା ଖାନା ପିନା ଚାଲିଛେ ଭାଇ। ଚାଲ, ଆପଣମାନକେ ପୁରା ପାଖକେ ଯାଇ କରି ଦେଖୁଛୁ ସବୁ। Say, slow down. I don't like to move too fast. It drowns the truth with things that are not real, and I really want us to be real with love, love that lasts. In the past, I messed up, gave too much. What is it with time? Why can't we unwind? Hey guys. Welcome back to ମାମୁର ଚ୍ୟାନେଲ। ଆରୁ ଆପଣମାନେ ଦେଖିପାରୁଥିବେ, ଆମେ ଖାଉଛୁ। କେନ୍ ଖାଉଛ? ପିକନିକ୍ ଚାଲିଛେ। ହଁ। ସେକେଣ୍ଡାରୀ ସ୍କୁଲର ନା କେନ ହୋ? ହଁ। ଗୋଟେ ବ୍ଲାକ୍ ଟିକେ ମୁହଁ କରିଦିছে। ମୂଷା ଦନ୍ତ। ଦୁଇ ହାତେ ଭିଡ଼ି ଦେଇଛ। ଆଇଟମ୍ କେନ୍ତା ଲାଗୁଛେ କହ? ହେଁ? ଭଲ୍ ଲାଗୁଛେ। ବେଶୀ ଭଲ୍ ଲାଗୁଛେ। क्रिस का गाना सुनेगा? ପାମ୍ପଡ଼, ପାମ୍ପଡ଼। ଆର୍ ତମେ ହୋ? ପାଉଛ? ଠିକ୍ ଅଛି। ଚାଲା ମିତା। ଭାତ ସରିଗଲା ଯେ ଭାତ ମାଗି ଦଗିରି। ତ ଗାଇସ୍, ଦେଖି ପାରୁଥିବ, ଏଠି ବସିକରି ସବୁ ବହେନ ମାନେ ଖାଉଛନ୍। ସାଧା କି ମାଂସ ହେ? କେନ୍ତା ଲାଗୁଛେ? ଭଲ୍ ଲାଗୁଛେ। କେନ୍ ଗାଇସ୍, ଆପଣମାନେ ଦେଖି ପାରୁଥିବ, ଇ ଜାଗାନେ ଆମର ଶେଷ ଅଛନ୍, ଆଉ ଆଡାପ୍ଟର ଗୋଟେ ଧରିଛନ୍, ହେଟା ବି ଏକଲା ଏକଲା ଭାଇ। ବହୁତ ବଡ଼ ଭୁଲ ଏଇଟା ଶେଷ। ମାନେ ତ 14 ହୋ। ଏନ୍ତି ଏନ୍ତି ପ୍ରକାରର ମଣିଷ ମାନେ ବି ଅଛନ୍। ଘରେ ଥିଲେ ଖାଇବ କି ନାଇଁ? ଘରେ ବସଲେ ଦେଖବୁ କେ ବସି କରି। ଚଷମା ଖୋଲିଲେ ଟିକେ ହବା। ତ ଡ୍ୟୁଟି ନେ ଲାଗିଛେ ତ ଆମର। ତ ଆମକେ ମିଲିଗଲା ନେ ଖଲି ଆର୍ ଦନା। ଏବେ ମିଲବା ଭାତ ଆରୁ ମାଂସ। ଇନି ପାସରେ ଖା ଖାଇବି ମହା 5-7 ଦିନ ଭୁକ ଲାଗଲା ପରେ ଲାଗୁଛେ। ମାମୁ ବସର ପାଖେ। ଆଦ ଭଞ୍ଜା, ମନୋଜ ଭଞ୍ଜା। ଭଞ୍ଜା ଖାଉଛି, ଏଇଟା ଦେଖି ପାରୁଥିବ। ଭଞ୍ଜା ଆରୁ କେଶବ। ରସା ଦେଇଥିବ। ରସା ଖଣ୍ଡ ଦେଇଥିବ। ଅଛି, ମାଂସ ଅଛି, ଅଛି, ଅଛି। ତ ଆମେ ଇଟା ଘର୍ ଯାଇଛୁ ରିଟର୍ନ।